ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଏ ଭୈୟା। ଲକ୍ଷ୍ମୀ କାନ୍ତଂ କମଳନୟନଂ ଯୋଗିର୍ବିଦ୍ୟାନଗମ୍ୟଂ। ବନ୍ଦେ ବିଷ୍ଣୁ ଭବଭୟହରଂ। ଏ ପିଲେ, ସର୍ବତ୍ରୈଲୋକିକନାଥ। बोलो वृंदावन बिहारी लाल की। बोलो भाई प्रेम से। ବାବୁ, ଦୁହି ଭାଇଙ୍କର ପ୍ରଥମ ପର୍ଯ୍ୟା ଲେଖା ଯାଇଛେ। ଗୁଟେ ଭାଇକେ ହାକ୍ ଥିଲା, ସେ ଲେଫ୍ଟ ଦେଇଛନ୍। ଦେଖମା ଟିକେ ଆଗକେ ଫେର୍ ଚେଷ୍ଟା କରମା। ଆର୍ ଗୁଟେ କଥା କହୁଥିଲେ ମୋର ବଡ଼ ଭାଇ, ଯେ ଖାପଛାଡ଼ା ଲାଗୁଛେ ଟିକେ ହେଲେ ବି ଟିକେ ମୋର ପସନ୍ଦ କେ ନାଇଁ ଲାଗବାର ବୋଲଛନ୍। ଏ ପିଲେ, ପିଲେ ବୋ, ଆରେ ଦେଖିବ ଯେମନ୍ତ ପ୍ରକାର, ଆର୍ କରିବ ତେମନ୍ତ ବିଚାର, କରିବ ତେମନ୍ତ। ଦେଖିବ ଯେମନ୍ତ ପ୍ରକାର, କରିବ ତେମନ୍ତ ବିଚାର। ହଁ। ଭଲ୍ ଜିନିଷ ଖାବ, ଶସ୍ତା ହେଇଛେ ବୋଲେ ମୁଢ଼ି ଖାବ ଯେ କିର୍ମି ନା ହୁଏ। क्या बात! ଏ ପିଲେ, ରାମ ଗୋବିନ୍ଦ ମହାବାହୁ, ଏ ଜନ୍ମ ତିଳ ଦେବୁ ଆଉ। ରାମ ଗୋବିନ୍ଦ ମହାବାହୁ, ଏ ଜନ୍ମ ତିଳ ଦେବୁ ଆଉ। ହ୍ୟାଲୋ, ହ୍ୟାଲୋ। କାଏ କହୁଁ, ବର୍ତ୍ତମାନ ସମୟ ଅଛି, ଅଧା ଘଣ୍ଟା ଲେଖା ଦିଆ ହେଇଛେ। ଆଜ୍ଞା। ଆପଣଙ୍କୁ ଦୁହି ଗାୟକକୁ ଗୁଟେ ସବଜେକ୍ଟ ଉପରେ ଦିଆ ହେଇଛେ। ଶୁଣୁନ୍ ଟିକେ ଧ୍ୟାନ ସେ। ଇଟା ହେଲା ରଙ୍ଗୀନ, ମାନେ ବିଭିନ୍ନ ରଙ୍ଗ ନେଇକି ବାଦ କରୁଛନ୍ ଆପଣ। ବିଷୟରେ ଆପଣ ଫାର୍ଷ୍ଟ ପେଣ୍ଡାଲରେ ଆଇଛନ୍, ଆପଣ ଆଲୋଚନା କରବେ, ପଣ୍ଡା ବାବୁ ସମାଲୋଚନା କରବେ, ବିଚାରକ ମାନେ ପର୍ଯ୍ୟାଲୋଚନା କରବେ। ଇଟା ସେ ବାଦ। ନିଶ୍ଚିତ ଭାବେ। ତ ଆମେ ଯେ, ଶୁଣ ଟିକେ, ଆମେ ଦିଆ ହେଇଛେ ଆପଣଙ୍କୁ ଗୌରାଙ୍ଗ ଜନ୍ମ ଏବଂ ଯାଦୋଇ ମାଧୋଇ। ଯାଦୋଇ ମାଧୋଇ ବାବଦରେ ଆପଣ ଜାଣିଛନ୍? ସେ ନିପଟ ଗୁଣ୍ଡା ଥିଲେ। ଆଜ୍ଞା, ଆଜ୍ଞା। ଏବଂ ଆଜ୍ଞା, ଆଜ୍ଞା। ଶ୍ରୀ ଚୈତନ୍ୟ କାଣା ପରିବର୍ତ୍ତନ କଲେ ତାକୁ, ଯେ ସେ ତାଙ୍କର ପରମ ଭକ୍ତ ହେଲେ। ପ୍ରତ୍ୟେକ ଜିନିଷରେ ପରିବର୍ତ୍ତନ। ସେ ଯେନ୍ତା ରତ୍ନାକର ରାବଣ ନେଇକରି ବାଲ୍ମୀକି ହେଇଗଲେ, ଶ୍ରୀ ଚୈତନ୍ୟ ବା ମହାମନ୍ତ୍ର ଉଚ୍ଚାରଣ କରିକରି ଯେନ୍ ଯାଦୋଇ ମାଧୋଇ ଶ୍ରୀ ଚୈତନ୍ୟଙ୍କୁ ପଥର ମାର କରିଥିଲେ ଏବଂ ତାଙ୍କର ମୁଣ୍ଡ ଫଟେଇ ଦେଇଥିଲେ, ତାରପରେ ସେ ପରମ ଭକ୍ତ ହେଲେ, ଯେନ୍ଟା କି ଆମେ ଯାଦବାୟ ମାଧବାୟ କେଶବାୟ ନମଃ ହରିହରାୟ ନମଃ କୃଷ୍ଣ ଗୋବିନ୍ଦାୟ ନମଃ ବୋଲି ଆମେ ଉଚ୍ଚାରଣ କରସୁଁ। ସେ ବାବଦରେ ଆଲୋଚନା ଆପଣ କରବା ଲାଗି ଆପଣଙ୍କୁ ଦିଆହେଇଛେ। ଆପଣ ଆଲୋଚନା କରୁନ୍, ଯଦି ଜାନିଛନ୍। ଅନ୍ୟ ପାର୍ଟି ସମାଲୋଚନା କରବେ, ବିଚାରକ ମାନେ ଅବଶ୍ୟ ଆମେ ପର୍ଯ୍ୟାଲୋଚନା କରିକି ଆପଣଙ୍କୁ ଜଜମେଣ୍ଟ ଦେବୁ। ଧନ୍ୟବାଦ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ବହୁତ ସୁନ୍ଦର କଥା ଆଜ୍ଞା। କମିଟି ଆଜ୍ଞା ମାନେ ନିର୍ଦ୍ଦେଶ ଦେଇଛନ୍, ବିଷୟବସ୍ତୁକେ ଆଖି ଆଗରେ ନେଇକିରି। ନିଶ୍ଚିତ ଭାବରେ। ଆଉ ଗୋଟେ, ଆପଣଙ୍କର ଇଏରେ ବାହକ ଏବଂ ଗାହକଙ୍କୁ ଲଳିତ ମୋହନ ପ୍ରଧାନ କଟଙ୍କପାଣି 20-20 ଟଙ୍କା ପୁରସ୍କାର ଦେଇଛନ୍, ଆପଣ ଆସି ନେଇଯିବେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଏ ପିଲେ, ଭକ୍ତ କହେ ଆଜି ଏଇ ସୁନ୍ଦର ପରିବେଶ ଦେଖି ଏଇ ବୃନ୍ଦାବନ ବା ଅଯୋଧ୍ୟା ନଗରୀ କହିଲେ କିଛି ଅତ୍ୟୁକ୍ତି ନାହିଁ। ରାମ ଗୋବିନ୍ଦ ମହାବାହୁ, ଏ ଜନ୍ମଟି ନ ଦେବୁ ଆଉ। ଯେବେ ତୁ ଏ ଜନ୍ମଟି ଦେବୁ, ସାଧୁ ସଙ୍ଗତେ ଦିନ ନେବୁ, ସାଧୁ ସଙ୍ଗତେ ଦିନ ନେବୁ, ସାଧୁ ସାଧୁ ସଙ୍ଗତେ ଦିନ ନେବୁ, ସାଧୁ ସଙ୍ଗତେ ଦିନ ନେବୁ। ସାଧୁ ଯେ ମଳୟ ପବନ, କାଷ୍ଠକୁ କରଇ ଚନ୍ଦନ ବୋଲିଛେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ବାବୁରେ, କମିଟି ନିର୍ଦ୍ଦେଶ ଦେଇଛନ୍ ଯେ ଭଗବାନ ଗୌରଚନ୍ଦ୍ରଙ୍କର ଜନ୍ମ ଉତ୍ସବ ନେଇକରି, ତାପରେ ଜାଗୟ ମାଧେ ଉଦ୍ଧାର, ଟିକେ ଟିକେ ଜାଣିଛନ୍ ବେଲେ ଆଗକେ ଯିବେ। ଯାହା କିଞ୍ଚିତ ଆଜ୍ଞା, ଯାହା ଗୁରୁଙ୍କର ଶିକ୍ଷା, ନିଜର ଅଭିଜ୍ଞତା ଯାହା ଅଛେ, ମା ସରସ୍ୱତୀଙ୍କର ଯାହା ଆଶୀର୍ବାଦରୁ ଆପଣମାନଙ୍କର ଆଗରେ ଆଜି ଆମେ ପ୍ରକାଶ କରମୁ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ଶ୍ରୀ ବୃନ୍ଦାବନେ ରାସଲୀଳା ବ୍ରହ୍ମ ରଜନୀ ଶେଷ ହେଲା। ବ୍ରହ୍ମ ରଜନୀ ଶେଷ ହେଲା। ବ୍ରହ୍ମ ରଜନୀ ଶେଷ ହେଲା। ଶ୍ରୀ ବୃନ୍ଦାବନେ ରାସଲୀଳା ବ୍ରହ୍ମ ରଜନୀ ଶେଷ ହେଲା। ଶେଷ ହେଲା, ବ୍ରହ୍ମ ରଜନୀ ଶେଷ ହେଲା, ବ୍ରହ୍ମ ରଜନୀ ଶେଷ ହେଲା, ବ୍ରହ୍ମ ରଜନୀ। ଶ୍ରୀ ବୃନ୍ଦାବନ ରାସଲୀଳା ବ୍ରହ୍ମ ରଜନୀ ଶେଷ ହେଲା। ଶେଷ ରାତ୍ରିରେ ରାଧା କୃଷ୍ଣ ଯୁଗଳ ବିଳାସ ସତୃଷ୍ଣ ଯୁଗଳ। ଯୁଗଳ ବିଳାସ ସତୃଷ୍ଣ, ଯୁଗଳ ବିଳାସ ସତୃଷ୍ଣ। ଯୁଗଳ ବିଳାସ ସତୃଷ୍ଣ। ହଁ, ହଁ। ବେଶ, ବେଶ। ଶେଷ ରାତ୍ରିରେ ରାଧା କୃଷ୍ଣ, ହଁ, ହଁ। ଯୁଗଳ ବିଳାସ ସତୃଷ୍ଣ, ହଁ, ହଁ। କୁଞ୍ଜେ ଶୟନେ ଶ୍ରମ ଭରେ, ଏମନ୍ତ ଶେଷ ରଜନୀରେ, ଏମନ୍ତ ଶେଷ ରଜନୀରେ, ଏମନ୍ତ ଶେଷ ରଜନୀରେ। କୁଞ୍ଜେ ଶୟନେ ଶ୍ରମ ଭରେ, ଏମନ୍ତ ଶେଷ ରଜନୀରେ। ଏମନ୍ତ ଶେଷ ରଜନୀରେ, ଏମନ୍ତ ଶେଷ ରଜନୀରେ। କୁଞ୍ଜେ ଶୟନେ ଶ୍ରମ ଭରେ, ହଁ। ଏମନ୍ତ ଶେଷ ରଜନୀରେ, ହଁ, ହଁ। ରାଧିକା ଦେଖଇ ସପନ, ଶ୍ରୀ ଗୌର ରୂପ ଶୋଭାବନ। ଶ୍ରୀ ଗୌର ରୂପ ଶୋଭାବନ, ଶ୍ରୀ ଗୌର ରୂପ ଶୋଭାବନ। ରାଧିକା ଦେଖଇ ସପନ, ଶ୍ରୀ ଗୌର ରୂପ ଶୋଭାବନ। ରୂପ ଶୋଭାବନ, ଶ୍ରୀ ଗୌର ରୂପ ଶୋଭାବନ। ଚକିତରେ ଚନ୍ଦ୍ରମୁଖୀ ଉଠିଲେ ସେ ସ୍ୱପ୍ନ ଦେଖି, ଉଠ ଉଠ ଆହେ ପ୍ରାଣଧନ। କିଏ ସେ ରମଣ ବ୍ୟାକୁଳ ମୋ ମନ, କହ ଏ ସ୍ୱପ୍ନ ବିଧାନ। ବାବୁରେ, ଦ୍ୱାପର ଯୁଗର ପ୍ରତ୍ୟାଗମନ ଏବଂ କଳି ଯୁଗର ଆଗମନରେ ରାଧାରାଣୀ ଏକ ସ୍ୱପ୍ନ ଦେଖିଥିଲେ ବ୍ରହ୍ମ ମୁହୂର୍ତ୍ତକୁ ନେଇକିରି ବାବୁ। ଯେତେବେଳେ ରାଧାରାଣୀ ସ୍ୱପ୍ନ ଦେଖିଛେ, ସେହି ସମୟକେ ଭଗବାନ ଶ୍ରୀକୃଷ୍ଣଙ୍କୁ କହୁଛନ୍, ଚକିତରେ ଚନ୍ଦ୍ରମୁଖୀ ଉଠିଲେ ସେ ସ୍ୱପ୍ନ ଦେଖି, ଉଠ ଉଠ ହେ ପ୍ରାଣଧନ। କିଏ ସେ ରମଣ ବ୍ୟାକୁଳ ମୋ ମନ, କହ ଏ ସ୍ୱପ୍ନ ବିଧାନ। ହେ ପ୍ରଭୁ, ତୁମର ବିନା ଅନ୍ୟ ଠାରେ ମୋର କାହାରି ଜାଗାଥି ମୋର ମନ ନାଇଁ ନ ପ୍ରଭୁ। ଏନ୍ତା ଜଣେ ଖୋଲ କୀର୍ତ୍ତନ ଧରିକିରି ମୋର ମଥାକେ ଗରମ କରି ଦଉଛନ୍। ତ ସେ ଲୋକଟା କିଏ ଟିକେ କହ ବୋଲିକିରି କହୁଛନ୍। ଏ ବିଲେ ତ କାଁ ସ୍ୱପ୍ନ ତମେ ଦେଖିଛ? ଏ ବିଲେ କହୁଛନ୍ତି ରାଧିକା ଯେ ଶ୍ରୀକୃଷ୍ଣଙ୍କ ଆଗେ ଆଗେ, ଶ୍ରୀକୃଷ୍ଣଙ୍କ ଆଗେ ଏକ ଅଦ୍ଭୁତ ସପନ ଦେଖିଲି ନେତ୍ରରେ ଆଗେ, ଦେଖିଲି ନେତ୍ରରେ। ଆମ ବୃନ୍ଦାବନ ସ୍ଥଳ ଏକ ଯେ ପୁର ଆହେ, ଏକ ଯେ ପୁର। ନାଚନ୍ତି ମଣ୍ଡଳୀ ମଧ୍ୟେ ହୋଇ ପ୍ରେମେ ଭୋଳ ଆହେ, ହୋଇ ପ୍ରେମେ ଭୋଳ। ଅନେକ ଭକ୍ତଙ୍କୁ ଧରି ନାଚନ୍ତି ସେ ରଙ୍ଗେ ଆହେ। ଅତି ସୁନ୍ଦର ସୁବର୍ଣ୍ଣ ମନ ମୋହିନୀ ଆହେ। ଅତି ସୁନ୍ଦର ସୁବର୍ଣ୍ଣ ମନ ମୋହିନୀ। ତ ବାବୁରେ, କହୁଛନ୍ତି ରାଧିକା ଯେ ଶ୍ରୀକୃଷ୍ଣଙ୍କ ଆଗେ, ଏକ ଅଦ୍ଭୁତ ସପନ ଦେଖିଲି ନେତ୍ରରେ, ଆମ ବୃନ୍ଦାବନ ସ୍ଥଳ ଏକ ଯେ ପୁର, ନାଚନ୍ତି ମଣ୍ଡଳୀ ମଧ୍ୟେ ହୋଇ ପ୍ରେମେ ଭୋଳ। ଆର୍ କାଣା କାଣା କହୁଛନ୍? ଅନେକ ଭକ୍ତଙ୍କୁ ଧରି ନାଚନ୍ତି ସେ ରଙ୍ଗେ ଆହେ, ସେ ରଙ୍ଗେ। ଅତି ସୁନ୍ଦର ସୁବର୍ଣ୍ଣ ମନ ମୋହିନୀ ଆହେ। ତୁମ ବିନା ଅନ୍ୟ ଠାରେ ମନ ନ ଟଳଇ ଆହେ। କିଏ ସେ ରମଣ ଅଟେ କହ ହେ ବୁଝାଇ ଆହେ, କହ ବୁଝାଇ। କିଏ ସେ ରମଣ କହ ହେ। ଓହୋ, ଇ ସ୍ୱପ୍ନଟା ଦେଖିଥିଲ? ଆଚ୍ଛା, ଆଚ୍ଛା, ଆଚ୍ଛା। ଗୋ ରାଧାରାଣୀ, ତୁମେ ଏଇ ସ୍ୱପ୍ନ ଦେଖିଛ? ଆରେ ପ୍ରତିଜ୍ଞା କରିଛି ନିକୁଞ୍ଜ ବିଳାସେ କଳିରେ ଗୌରାଙ୍ଗ ହେବି। ରାଧା ନାମ ତୁଣ୍ଡେ ଗାଇ ବ୍ରହ୍ମାଣ୍ଡେ ପ୍ରେମ ବାଦ୍ୟ ବଜାଇବି। ନଦିଆ ହୋଇବ ଗୁପ୍ତ ବୃନ୍ଦାବନ, ଗଙ୍ଗା ହୋଇବ ଯମୁନା। ଆରେ ସଖା ସଖୀ ଯେତେ ଥିବେ ମୋ ସଙ୍ଗତେ, ଉଡ଼ାଇବେ ଜୟ ବାନା। ବାବୁ, ତ ଭଗବାନ ଗୌରଚନ୍ଦ୍ର ଜନ୍ମଗ୍ରହଣ କରିବେ, ତାର ଦ୍ୱାପରର ପ୍ରତ୍ୟାଗମନ ଏବଂ କଳିର ଆଗମନରେ ବ୍ରହ୍ମ ମୁହୂର୍ତ୍ତକେ ନେଇକରି ଗୁଟେ ସ୍ୱପ୍ନ ଦେଖିଛନ୍। ହଁ, ହଁ। ଏବଂ ଭଗବାନ ଶ୍ରୀକୃଷ୍ଣ ସେ ଜାଗାରେ ସାନ୍ତ୍ୱନା ଦେଇଛନ୍ ଯେ ପ୍ରତିଜ୍ଞା କରିଛି ନିକୁଞ୍ଜ ବିଳାସେ କଳିରେ ଗୌରାଙ୍ଗ ହେବି। ହଁ। ଗୋ ରାଧେ, ମୁଁ କଳି ଯୁଗରେ ଗୌରାଙ୍ଗ ରୂପ ଧାରଣ କରିବି। ହଁ। ଆହା, ଅନ୍ତର୍କୃଷ୍ଣ ବହିର୍ଗୌର ବୋଲଛେ। ତ ବାବୁ, ହଁ। ରାଧା ନାମ ତୁଣ୍ଡେ ଗାଇ ଏ ବ୍ରହ୍ମାଣ୍ଡେ ପ୍ରେମ ବାଦ୍ୟ ବଜାଇବି। ହଁ। କଳି ଯୁଗରେ ଏକମାତ୍ର ହରି ନାମ କୀର୍ତ୍ତନରେ ଯେନ୍ଟା କି ମାନବ ତରି ପାରିବେ। ହଁ। ଏ ବୀରେ, ତେଣୁକରି କହିଛନ୍, ହଁ। ଏ ସତ୍ୟ ଯୁଗରେ ଧ୍ୟାନ ଧର୍ମ। ସତ୍ୟ ଯୁଗରେ ଧ୍ୟାନ ଧର୍ମ। ସତ୍ୟ ଯୁଗରେ ଧ୍ୟାନ ଧର୍ମ। ବଡ଼ ଭାଇନା, ତୁମେ ମୋରଠୁ ସିନିୟର କାହା? ବୟୋଜ୍ୟେଷ୍ଠ ବ୍ୟକ୍ତି, ଗୁରୁତୁଲ୍ୟ। ଆମର୍ ଗାଁରେ ବି ତୁମେ ଗୁରୁ ପଦବାଚ୍ୟ ହେଇପାରିଥିଲ ଦିନେ। ହଁ, ହଁ। ଯେନ୍ ପିଲାମାନେ ମୋର୍ ସାଙ୍ଗରେ ବର୍ତ୍ତମାନ ଉପସ୍ଥିତ ଅଛନ୍। ହଁ। ସେଥିର୍ ଲାଗି ଆଜି ସମ୍ମାନ ସହିତ, ହଁ, ତୁମର୍ ସାଙ୍ଗେ ମୁଇଁ କୀର୍ତ୍ତନ କରବାର୍ ଲାଗି ଚାହୁଁଛେ ଏବଂ ଚାହୁଁଥିମି। ହଁ, ହଁ। ରଙ୍ଗୀନ କୀର୍ତ୍ତନ କେତେ ଦୂର ଗଲାନ ଆଜ୍ଞା ମାନଙ୍କୁ ଜଣା ଅଛି। ହଁ, ହଁ। କିନ୍ତୁ ରଙ୍ଗୀନ କୀର୍ତ୍ତନର ଯେନ୍ ମାନେ ପାଇଥିଲେ ମଜାଟା, ହଁ, ସେ ମଜାଟାକେ ଫେର୍ କେନ୍ତା କରି ଫିରାମା, ଚିନ୍ତା କର ଭାଇ। ହଁ। ଭଗବାନ ତୁମକୁ ବହୁତ ଆଶୀର୍ବାଦ ଦେଇଛନ୍। ହଁ। ଏବଂ ମୋର ବି ବହୁତ ପୁଣ୍ୟ ଥିଲା ତୁମର ସାଙ୍ଗେ ମୋର ସାକ୍ଷାତ ହେବାଟା। ହଁ, ହଁ। ଯେ କହିଥିଲି ଦ୍ୱାପର ଯୁଗର କଥା, ଯେହେତୁ ଭଗବାନ ଗୌରଚନ୍ଦ୍ର ଜନ୍ମ ଗ୍ରହଣ କରିବେ, ହଁ। ଦ୍ୱାପର ଯୁଗରେ ଧର୍ମରାଜ ଯୁଧିଷ୍ଠିର ସାଙ୍ଗରେ ସ୍ୱର୍ଗାରୋହଣ କରିଥିଲେ ଗୁଟେ କୁକୁର। ସେ ଭଳିଆ ଯେନ୍ ସମୟ ଆଗେ ପୁରୀରେ ଆସିକରି ଭଗବାନ ଗୌରଚନ୍ଦ୍ର ପହଞ୍ଚିବେ। ହଁ, ହଁ। ଭକ୍ତ ନଦିଆରୁ ଆସୁଛନ୍ ଦର୍ଶନ କରବାର ଲାଗି। ହଁ, ହଁ। ସେ ଜାଗାଥି ଅଧା ବାଟେ ଗୁଟେ କୁକୁରଟି ଥିଲା, ସେ ପଛେ ପଛେ ଯେତେବେଲେ ଗୁଡେଇଛି, ହଁ, ହଁ। ସେ ଭକ୍ତ କିଏ ତାଙ୍କର ପଛେ ପଛେ ଗୁଡେଇ ଯାଅ। ତୁମେ ଫେର ସତ୍ୟ ଯୁଗ, ତ୍ରେତୟା ଯୁଗର ଗଲା, କଲି ଯୁଗରଟା ଟିକେ ଚିନ୍ତା କର। ଆର୍ ଗୁଟେ କଥା କହୁଥିଲେ ମୋର ବଡ ଭାଇ, ହଁ, ହଁ। ଯେ ଦଧିଭାଙ୍ଗ ଭଜନରେ ଅଛି, ସଂକୀର୍ତ୍ତନ ସମାପନା କରି ଗୌର ରାଜ। ହଁ, ହଁ। ରଘୁ ବାବୁରେ, ତ ତାଙ୍କର ମାତା ପିତା କିଏ ବୋଲଛନ୍? ରଘୁନନ୍ଦନଙ୍କର ମାତା ପିତା କିଏ? କିଏ? ବାବୁରେ, ଗୌର ଚରିତା ବୋଲିରେ ପ୍ରମାଣ ଦେଇଛେ ବାବୁ। ହଁ, ହଁ। ନିଶ୍ଚିତ ଭାବରେ କହମା। ହଁ, ହଁ। ଆର୍ ଗୁଟେ କଥା, ଆଜି ପଡ଼ିଛେ ଆଜ୍ଞା ମାନେ, ମା ମାନେ, ବୁଧବାର ପଡ଼ିଥିଲା। ହଁ, ହଁ। ବର୍ତ୍ତମାନ ତ ଆସବ 12 ବଜିଲା, ଗୁରୁବାର ହେବା। ହଁ, ହଁ। ଯେହେତୁ ପ୍ରବର୍ତ୍ତ ବୈଷ୍ଣବୀ ଚକ୍ରେ ସର୍ବବର୍ଣ୍ଣଂ ଦ୍ୱିଜୋତ୍ତମ, ନିବର୍ତ୍ତ ବୈଷ୍ଣବୀ ଚକ୍ରେ ସର୍ବବର୍ଣ୍ଣଂ ବର୍ଣ୍ଣଂ ପୃଥକ୍ ପୃଥକ୍। ଇନ ଯେତ୍କି ଅଛୁ ଆଜ୍ଞା, ହଁ, ହଁ। କୀଟରୁ ବ୍ରହ୍ମ ଏବଂ ଚାଣ୍ଡାଳରୁ ବ୍ରାହ୍ମଣ ସମସ୍ତେ ଜଣେ ଜଣେ ଦ୍ୱିଜ। ଦ୍ୱିଜ କାହା କାହାକେ କହମା? ଗୁଟେ ପକ୍ଷୀକେ କହମା, ଗୁଟେ ବ୍ରାହ୍ମଣକେ କହମା, ହଁ। ଏବଂ ଗୁଟେ ଦାନ୍ତକେ ମଧ୍ୟ କୁହାଯାଏ। ହଁ, ହଁ। ଯାର ମା ନେ ତାର ନାଁ ନେ ବୋଲୁଥିଲ, ହଁ। ଅଛନ୍, କଚ, ବୀଜ, ମାନ୍ଧାତା ଅଛନ୍ ଦାଦା, କେନ୍ତା କରି ନାଇଁ ନ ବୁଝଛ ତୁମେ? ହଁ, ହଁ। ଯାର ମା ନାଇଁ, ତାର ନାଁ ନାଇଁ ବୋଲଛନ୍, ଫେର ବି ଅଛନ୍, ପୁରାଣ ପ୍ରମାଣ କରୁଛେ। ହଁ। ହେଲେ ଯେହେତୁ ବୁଧବାର ଆଜି ରାତ୍ରି ଚାଲିଛେ ବାବୁ, ହଁ। ବିଘ୍ନନାଶନ ଗଜାନନ ଅଗ୍ରପୂଜ୍ୟ ହେଲେ କିଏ? ଗଣେଶ, ପାର୍ବତୀ ନନ୍ଦନ। ହଁ। ତ ଇ ଜାଗାଥି ତୁମେ ଯେହେତୁ ବ୍ରାହ୍ମଣ ସନ୍ତାନ, ବିଘ୍ନନାଶନ ସ୍ତୋତ୍ରମ ବା ଗଣେଶଙ୍କର ଦ୍ୱାଦଶ ନାମ ଯଦି ତୁମେ ଉଚ୍ଚାରଣ କରବ, ଇ କଳିର ଯେତ୍କି ଆବାଳ ବୃଦ୍ଧ ବନିତା ଅଛ, ସମସ୍ତେ ତରି ଯିବେ। ଆର୍ ଗୁଟେ କଥା କହୁଥିଲ, ଶ୍ରବଣମ କୀର୍ତ୍ତନମ ବିଷ୍ଣୁ ସ୍ମରଣମ ପାଦ ସେବନମ ଅର୍ଚ୍ଚନମ ବନ୍ଦନମ ଦାସ୍ୟ ସାଖ୍ୟ ଆତ୍ମନିବେଦନ। ଆଜି ଅନେକ ଜନ୍ମର ତପସ୍ୟା କରିଥିଲା ମୋର ବଡ ଭାଇ, ହଁ, ହଁ। ଯେ ଉତ୍ତମର ପାଟିରୁ ଆଘ ବାହାରବା, ମୋର କର୍ଣ୍ଣ ପଟକେ ଗଲେ ମୁଇଁ ମଧ୍ୟ ମୁକ୍ତି ଲାଭ କରମି ବୋଲି। ହଁ। ବୋଲେ ସିଆବର ରାମଚନ୍ଦ୍ର କି ଜୟ। ତ ସେହି ଗଜାନନ ବିଘ୍ନନାଶଙ୍କର ଦ୍ୱାଦଶ ନାମ ବା ବିଘ୍ନନାଶନ ସ୍ତୋତ୍ରମ, ଯେହେତୁ ତୁମେ ଏଠାରେ ବି ବ୍ରାହ୍ମଣ, ଘରକେ ଗଲେ ବି ବ୍ରାହ୍ମଣ, ଅର୍ଖିତ ପାଢ଼ୀ, ଯେନ୍ଟା କି ଡବଲାର ଆମର ବଡ ଭାଇ ହେ। ହଁ। ବୋଲେ ବୃନ୍ଦାବନ ବିହାରୀ ଲାଲ କି ଜୟ। ଟିକେ ସ୍ୱର କର। ହଁ। ଏବଂ ରଘୁନନ୍ଦନଙ୍କର କଥା ଯେନ୍ କହୁଛ, ଗୌର ଚରିତା ବୋଲିରେ ଅଛେ, ପ୍ରମାଣ ତମକୁ ଦେଇଦେମି। ହଁ। ହେଲେ ଗଣେଶଙ୍କର ଦ୍ୱାଦଶ ନାମ ବା ଅଷ୍ଟ ବିନାୟକ ସ୍ତୋତ୍ରମ କେନ୍ଟା? ଆଜି ଯେହେତୁ ବୁଧବାର, ବୋଲେ ସିଆବର ରାମଚନ୍ଦ୍ର କି ଜୟ। ତାପରେ ଖାରଛଣା କେନ୍ତା କରି କୀର୍ତ୍ତନ ହଉଛି ଟିକେ ଦେଖମା। ହଁ। ଏଇ ଜନତା ବସିଛନ୍, ଏଇ ସଭା ବସିଛନ୍, ଏଇ ବୈଷ୍ଣବ ସମାଜ ବସିଛନ୍। ହଁ। ଆଜି ଆମକୁ ପଇସା ଦେଇକରି ଆଇଛନ୍, ହଁ। 15,000 ହଉ କି 20,000 ହଉ କି ଯାହା ବି ହଉ, ଆଜ୍ଞା ମାନେ କାର ଛିନଲା ପୁନଲା କହେବାର ଲାଗି ନା ଆସି, କି ଶୁନବାର ଲାଗି ନା ଆସି। ତ ଶ୍ରବଣମ କୀର୍ତ୍ତନମ ବିଷ୍ଣୁ, ନବଧା ଭକ୍ତିରୁ ପହଲା ଶୁନବାର ଲୋକଟା 100 100ରେ ଅଛି ବାବୁ। ବୋଲେ ବୃନ୍ଦାବନ ବିହାରୀ ଲାଲ କି ଜୟ। ମାଙ୍କର କଥା କହୁଥିଲେ ମୋର ବଡ ଭାଇ। ହଁ। ଯେ ଆର୍ ଗୁଟେ କଥା ବି ବିଷୟକେ ନେବ ବୋଲିଥିଲେ ମାଧବାଚାର୍ଯ୍ୟ ସମ୍ବାଦ। ନିଶ୍ଚିତ ଭାବରେ ଦାଦା ଯିମା। ତୁମର ପଛେ ଯତ୍କିଞ୍ଚିତ ତୁମକୁ ମାନକୁ ଦେଖିକରି ଯାହା ଗୁରୁ ଜ୍ଞାନ କରିଛେ, ନିଶ୍ଚିତ ଭାବରେ ଯିମି ଦାଦା ତୁମର ସାଙ୍ଗେ। ବୋଲେ ବୃନ୍ଦାବନ ବିହାରୀ ଲାଲ କି ଜୟ। ଏଟା ବାପ ହେନ୍ତା କୀର୍ତ୍ତନ କରବାର ଲାଗି ନାଇଁ ବାହାରି। କଲି ଯୁଗେ ନିଜର ମାର କଥା ବି ପୁଅ ନାଇଁ ମାନିକି, ବାପାର କଥା ନାଇଁ ମାନି, ଗୁରୁଙ୍କର କଥା ବି ନାଇଁ ମାନି। କିନ୍ତୁ ଆଜି ବାପ ପୁଅ ଗୁଟେ ଜାଗାଥି ଅଛୁ, କୀର୍ତ୍ତନ କେନ୍ତା ହେବା? ବୋଲେ ବୃନ୍ଦାବନ ବିହାରୀ ଲାଲ କି ଜୟ। ଏ ପିଲା, ଆଦି ରୂପା ତୁଇ ମା ଗୋ, ତୁଇ ମୋର ଦୟାମୟୀ ମା। ଏତ୍କି ବେଲୁ ଫିର୍ ଗାବ ବାଇ ଲାଗୁଛେ ବୋ ତୁମେ। ସମ୍ବଲପୁର ରାନୀ ତୁଇ ଗୋ, ସମଲେଇ ଗୋ ତୋର ନାଁ। ତୋର ଦୁଆରେ, ତୋର ଦୁଆରେ ଡାକୁଛେ ମୁଇଁ, ଖାଏ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେ ମୁଇଁ, ଖାଏ ଦେଖା ଦେ ଗୋ ମା। ଆଦି ରୂପ ତୁଇ ମା, ତୁଇ ମୋର୍ ଦୟାମୟୀ ମା। ସମ୍ବଲପୁର ରାଣୀ ତୁଇ, ସମଲେଇ ଗୋ ତୋର୍ ନାଁ। ତୋର୍ ଦୁଆରେ, ତୋର୍ ଦୁଆରେ ଡାକୁଛେଁ ମୁଇଁ, ଦେଖା ଦେ ଗୋ ମା, ତୋର୍ ଦୁଆରେ ଡାକୁଛେଁ ମୁଇଁ। ଚଉତିତେ ଲାଇଛ ଯେତ୍କି ପାଲିଆ, ବାଟ ଘାଟେ ଯାଇକି ଲତ୍ତେ ଲାଇଛ। କୀର୍ତ୍ତନ ଖାପଛଡ଼ା ହେବା। ଇ ପିଲାମାନଙ୍କର ସାଙ୍ଗେ ଅନେକ ଜାଗା ତୁମେ ଯାଇଛ ଦାଦା। ଯେହେତୁ ଅଛନ୍, ଯେହେତୁ ମୋର୍ ନିଜର ଜନ୍ମ ମାଟିକେ ପହଞ୍ଚି ପାରିଛେଁ। ପ୍ରଧାନ ଟିକରା ନାଁ ଦି ସମସ୍ତେ ଜାଣିଥିଲେ। ଆଜ୍ଞା ମୁଇଁ ଘାଏ କହୁଥିଲେ ବରଗଡ଼ ବୋଲିକିରି। ଆମର ଯେ କି ଗୌରବ ବାବୁ, ଆମର ପାଟବନ୍ଧା ସଂକୀର୍ତ୍ତନ ମଣ୍ଡଳୀ ଯେତେବେଳକେ ଚାଲିଥିଲା, ଶିକ୍ଷା କରୁଥିଲେ, ତ କିଛି ଦିନ ତଳେ ଆମେ ନାଚୁଥିଲା କେନ ବାବୁ, ସାଲେପାଲିରେ ଆମକୁ ଫୋନ କରିଛନ୍, ଦାଦାକେ ମଧ୍ୟ ଆମେ ଫୋନ କରିଥିଲା। ଏ ବିରେ! ହଁ, କାଁ ବୋଇଲୁ? କହ ତ। ଆଚ୍ଛା। ଏ ପିଲା, ଆନିଛେ ଲାଲ ସିନ୍ଦୁର, ଗୋବର ମାଲା, ପିନ୍ଧାମି ବୋଲି ତୋତେ ମା, କରିଛେ କେତେ ସରଦା। ଆନିଛେ ଲାଲ ସିନ୍ଦୁର, ଗୁଆ ମନ୍ଦାରର ମାଲା, ପିନ୍ଧାମି ବୋଲି ତୋତେ ମା, କରିଛେ କେତେ ସରଦା। ଆନିଛେ ଲାଲ ସିନ୍ଦୁର, ଗୁଆ ମନ୍ଦାରର ମାଲା, ପିନ୍ଧାମି ବୋଲି ତୋତେ ମା, କରିଛେ କେତେ ସରଦା। ପୁନା ଅଥ ସର୍ପ କଲୁ ମତେ, ସ୍ୱଭାବ ଛାଡ଼ିବି କେମନ୍ତେ? କାଁ ବୋଲିକିରି? ଆଚ୍ଛା, ହଁ, ଯାଇଦେ, ଯାଇଦେ। କେନ୍ତା ଅଛେ? ହଁ। ପହଲା ଗୁରୁକେ ଟିକେ ଦେଖମା। ହଁ। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମಂ ତସ୍ମୈ ଶ୍ରୀ ଗୁରବେ ନମଃ। କେନ୍ତା ଅଛେ ବାଦ୍ୟ? ହଁ। ପ୍ରଣମ୍ୟେ ଗୁରୁଦେବ ଚୈତନ୍ୟ ଚନ୍ଦ୍ର, ପରଷଦ ମଣ୍ଡଳୀ ଭକତ ବୃନ୍ଦ, ବାୟତ ମୃଦଙ୍ଗ ଶ୍ରୀ ସୀତାନାଥ, ଭା ଭା ଶ୍ରୀ ତିଲକ ଗୁରୁଗାତ, ଦୁକ୍ ତିନି ତିନି ତୁକ୍ ତିନି ତିନି ଖିଟାତା ଧେୟା ତା ଧେୟା। ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ଶୁନ ତ। ହଁ, ହଁ। ଗାହକକେ ଗାହକ ଆର୍ ବାହକକେ ବାହକ ବୋଇଲେ ଆଜ୍ଞା ମାନେ। ଇହାନି ସେ ମୋର୍ ଗଜିନ କାକାକେ କ୍ୱେଶ୍ଚନ ଟେ ପଚରାମା, ଯେହେତୁ ମୋର୍ ନୁ ସିନିୟର ବାଦ୍ୟକାର, ଆଚ୍ଛା। ଗୁରୁତୁଲ୍ୟ ଲୋକ ଯେହେତୁ। ହଁ। କେନ୍ତା ଅଛେ? କହ ତ। ଆମେ ସଭେ ଜାଣିଛୁ ଆଜ୍ଞା, ତାଲି ଆଡ଼େ ଚନ୍ଦ୍ର ଭଗବାନ ବାସ କରନ୍ତି। ହଁ, ହଁ। ଯେନ୍ଟା କି ସାତ ଆଙ୍ଗୁଳି। ଆଚ୍ଛା, ଆଚ୍ଛା। ଧାଇଆ ଆଡ଼େ ସୂର୍ଯ୍ୟ ଦେବତା, ଯେନ୍ଟା କି ଦ୍ୱାଦଶ ନାମ। ଆଚ୍ଛା, ଆଚ୍ଛା। ଆର୍ କେନ୍ କେନ୍ ଅଙ୍ଗରେ କେ କେ ବସବାସ କରନ୍ତି କହିବୁ କାକା? ଆଚ୍ଛା, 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 ଆଚ୍ଛା। ଆସୁ। ହଁ, ହଁ। ଦେ ଦେ। ହଁ, ହଁ। ହଁ। ଗୁରୁଦେବ ଚୈତନ୍ୟ ଚନ୍ଦ୍ର। ପରଷଦ ମଣ୍ଡଳୀ ଭକତ ବୃନ୍ଦ। ବାୟତ ମୃଦଙ୍ଗ ଶ୍ରୀ ସୀତାନାଥ। ହଁ, ହଁ, ନିଶ୍ଚିତ। ଜମି କେନ୍ତା ଅଛେ କାକା? ଠିକ୍ ଅଛେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଆର୍ 5 ମିନିଟ୍ ଅଛେ। କେନ୍ତା ଅଛେ? ହଁ। ଶିବ ମହାପ୍ରଭୁ ବଡ଼ ଗଞ୍ଜୁଆ ଥିଲେ, ଜାନିଛୁ କି ନି? ହଁ, ହଁ। ତାଙ୍କର ବାଦ୍ୟ ଖଣ୍ଡେ ଆବା। ହଁ, ହଁ। ଆର୍ କାଟୋ, ମାର୍ କାଟୋ, ନାର୍ କାଟୋ, ଚାନ୍ ନା। ଆର୍ କାଟୋ, ମାର୍ କାଟୋ, ନାର୍ କାଟୋ, ଚାନ୍ ନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନା। ଯଦି ସତେ ମାନି ନେଇଛନ୍, କେତେ ଖୋଲି ଭାତ ଖାଇନେବେ ହିସାବ ନାଇଁ ନା ବୋ। ମାନି ନେଇଛନ୍ କି ନି? ଯେନ୍ତି ଦେଖୁ ସର୍ଟ ସର୍ଟ, ଯେନ୍ତି ଦେଖୁ ସର୍ଟ ସର୍ଟ। ଘିଚି କରି ଦେ ଛାଡ଼ିଲେ କାବା ହେଇଯିବ। ଘିଚି କରି ଦେ ଛାଡ଼ି ଦେ। ଜୟ ଜୟ ବାବୁ। ଜଲଦି। ଚିଲମ୍ବ ବିଲମ୍ବ ଦୁର୍ଗୁଟା ଖାନା। ସବୁ ବନ୍ଦ, ସାଇଲେଣ୍ଟ, ଖାଲି ହାତ ପକାବା। ଚିଲମ୍ବ ବିଲମ୍ବ ଦୁର୍ଗୁଟା ଖାନା। ଯେନ୍ତି ଦେଖୁ ସର୍ଟ ସର୍ଟ, ଯେନ୍ତି ଦେଖୁ ସର୍ଟ ସର୍ଟ। ଯାନି ନାଚି ଗଲେ ହଉଥିବା। ଖାଲି ହାତେ ହେଲେ ନା ହୁଏ। ଯେନ୍ତି ଦେଖୁ ସର୍ଟ ସର୍ଟ। ଘିଚି କରି ଦେ ଛାଡ଼ିଲେ ଫକ୍, ଫକ୍। ଏହାନି ଅରିଜିନାଲଟା ଅଛେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ରାଧା କେଉଁଠାରୁ ଜନ୍ମ? ଏଟା ଶଙ୍କର ମାଝୀ ଆଜ୍ଞା 50 ଟଙ୍କା ଦେଲେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ନିଶ୍ଚିତ ଭାବରେ ବାବୁରେ। ଏ ପିଲେ, ଜଣେ ଭାଇଟେ ଦୁଇଥର କହିଲେ ନ, ଯମୁନା ଯିବାକୁ ତୋତେ ହୋଇଛି ମନା, ଲୋ କାହ୍ନା, ଲୋ କାହ୍ନା। କହମା ଆଜ୍ଞା, ନିଶ୍ଚିତ ଭାବରେ। ଯମୁନା ଯିବାକୁ ତୋତେ ହୋଇଛି ମନା, ଯମୁନା ଯିବାକୁ ମତେ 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 ହୋଇଛି ମନା।